လဝဲအတွေးခေါ်ရီကဘာမှာပြိုလဲကျနေတဲ့အချိန်နဲ့အန်ကိုက်မြမပြည်သူတွေကမြမဆိုရှယ်လက်လန်းစင်ပါတီရဲ့ထီးနှန်းကိုအုံနဲ့ကျင်းနဲ့ရိုက်ချိုးလိုက်တဲ့ဖြစ်စဉ်ကြီးရဲ့အစဟာကျောင်းသားနဲ့အရက်သားကြားစတင်ခဲ့တဲ့တာမန်ရံဝေးလေးတစ်ခုကပဲဖြစ်ပါတယ် R&D လို့လူသိများခဲ့တဲ့ရန်ကုန်စစ်မှုတပ်ကသူကကျောင်းသားကိုဖိုးမော်နဲ့ကိုဆိုးနိုင်တို့ဟာ1988ခုနှစ်မတ်လ23ရက်နေ့မှာလုံခြုံရေးတပ်ဖွဲ့တွေရဲ့ပြစ်ခတ်မှုကြောင့်တနတ်မှန်တည်ဆုံးခဲ့ရပါတယ်။26နှစ်လုံးလုံးအာဏာကိုတင်းတင်းမာမာဆုပ်ကိုင်ထားခဲ့တဲ့အာဏာရှင်ဦးနေဝင်းရဲ့ယာစပလင်ကိုအဲ့ဒီမတော်တဆဖြစ်မှုလေးကပဲဆွဲခါတိုင်လှုပ်ခဲ့ပါတယ်။ဒါကြည့်တဲ့လူပြိတ္တတွေကခဲတွေနဲ့ကိုလုံစင်းကိုပြစ်လိုက်ပုံရတယ်။အဲ့ကျမလူကြီးရရက်ကွက်ဘက်ကိုချိန်ထားတဲ့တနတ်တွေကကျွန်တော်တို့ဘက်ကိုခဲတယ်။ဘုံကဘီဘီအိုင်ဝင်းသိမ့်ပါရှိတဲ့ကိုင်းရဆိုင်မှာရှိတဲ့အဲ့ဒီဦးဖေကြီးတို့ပတော်မောင်ကြီးတို့ဘုရုံမင်းအောင်တို့ပြစ်မိတ်ပြေးပုံရပေါ်တော့ပြစ်အော်ဒီကြီးနဲ့ဘောကြီးရဲ့ချင်းပြောင်းလေးပြေးပြေးရတာမျက်ရည်ရိုးဘိုးဆိုတော့ပါအာရိုးရိုးလေးဆိုမျက်ရည်ဘိုးကမျက်စိဆက်တာလည်းရှိကြော်ပြီးတော့ကျွန်တော်တက်ပြင်ရတော့ကြောင်းတတိုင်းအဲ့ရောဒီလောက်ပဲရှိခါလေတော့ရှိအဲ့ချိန်မှာနောက်လိုက်တနတ်လိုက်ပြစ်ပြီးတော့ဆဲပြီးတော့တက်လာဒီကောင်လေးခလုံးတက်ကားတက်တာတော့ဒုက္ခပြေးတယ်ဘာနာဆိုလို့ကျောင်းတန်းရဲ့အပေါက်သေးရတဲ့တနက်ပြောင်းနေဖြစ်တယ်။ဒါတော့ဒီနေ့ချက်၄၅၆၀ရှိတယ်လို့ရှိတယ်။အဲသူတို့ဖြစ်ပြီးတော့၁၀မိနစ်၁၅မိနစ်တပိတ်တဲ့ကျန်စင်တာကြီးနဲ့30မိနစ်နားလောက်ရှိ။စက်တန်တိုင်းလောက်ကျောင်းရေတက်သွားတယ်။အဲတန်းကားကြီးတလက်တည်တဲ့ချိန်ကားကြီးပြန်ဆုတ်ပြီးတော့ကျောင်းရှိရာ FB ရုံးနဲ့ပြန်သွား။အဲတော့လူတွေလည်းအရှူရှူပြန်ပြီးတော့တဖြည်းဖြည်းချင်းထွက်လာတာ။အဲကျွန်တော်လည်းအဲဒီအဆောင်ဘွားတွေဆင်းလာပါပထမဦးဆုံးအဆောင်ဆင်းတဲ့နေရာနားမှာကိုစိုးနိုင်ပတိန်ကသူကဖိုင်ရရမကင်းနေတယ်။နောက်တကကားရက်တဲ့ garage ထဲမှာကိုပြင်းဦးသူတစားဖိုင်ရရမကင်းနေတယ်သူကလည်းရဲ။နောက်ဒဏ်ရာနဲ့ကိုမြင့်ကိုမမော်တို့ပါတော့ကျန်တဲ့၃ယောက်ပါလေ။နောက်ဘီလီဝမ်နဲ့ဝင်လိုက်တယ်ဘီလီဝမ်အောက်ကတက်တဲ့နေကိုဘုံဘုံစွတ်ကျတယ်။စွတ်ကျတယ်ပေါ့။တက်တရလည်းအများကြီးကျန်နေကြတယ်လည်းဒီတားလေအကြောင်းကပွားအဲ့ဒီအောင်ကျွန်တော်အားလုံးပြေးကြည့်လိုက်တော့အသက်ကထွက်ခံတယ်အဲ့ဒါဆရာကြီးရောက်လာဆိုငါတို့တည်သွားတယ်သူဒီကမှနေပါရတယ်ဆရာကလည်းတိတ်ကောင်းဘူးဆိုတော့သူကတိတော့အကြောင်းကဆရာကြီးအင်းစိတ်စေးတယ်ကားနဲ့ထွက်သွားတယ်အားလုံးအရှူရှူပြန်ဆင်းလာတယ်ဒေဒေဝါဆိုတဲ့တိုင်ကြီးနောက်ကအဆောင်ပုံစုပ် First HPM နော်တမအူးတော့တန်တန်းနဲ့ဖြစ်ခံရတဲ့ကျောင်းထဲမှာကျောင်းဆိုတာဝင်လိုက်ရင်ငင်းချမ်းနေတဲ့နေရာပဲမှာတန်တန်းနဲ့ဖြစ်ခံရတဲ့အခြေအနေလို့အားလုံးတော်လို့တွေးလက်ပြတ်သွားညနေအားလုံးပြတ်ပြီးနှူးနေသွားတယ်။ပြန်ဆုပ်ပြီးဘာလို့ကြာရင်ကောင်းမလဲတယောက်မျက်နှာတယောက်အားငယ်အော်တကြီးနဲ့ကြည့်ဒီခွက်တွေဒီမှာဖိုးဖို့ကြာလိုက်တယ်ဒီခွက်ဖိုးဖို့စွတ်ကြော်လေးကဒီတိုင်းကြာရင်ကျတော့လက်တယ်မှာစွတ်ကြော်လက်တယ်ကျန်တဲ့ဥစ္စာတွေပါတယ်။လက်တွေကြီးပုံနဲ့ကြီးရည်နဲ့ပြည်သားရဲ့နေရာကိုတွေးပြီးလေမနက်ပိုင်း14ရက်နေ့မနက်ပိုင်း2နာရီလောက်မှာဆုံးဖြတ်ချက်တူကြတယ်။ဘုရားကျွန်တော်ပြောတဲ့လူတွေပဲပေါ့နော်။အခုရန်ကုန်စောင့်တဲ့ကိုကျောင်းသားတပတ်ကားကိုဒီမှာစားဖွဲ့။ဆက်လို့ရနေ။ရုခရစေတော့ဒီနေ့ညလည်းအချိန်ဖြစ်တာသိတယ်73ရက်ညဖြစ်ဖြစ်ဖြစ်ပြီးတော့73ရက်ညပဲကျွန်တော်ပြီးတာပေါ့ကြာဟုတ်ပြီးသွားတယ်ပေါ့ပြီးသွားတယ်ဆိုတော့14ရက်ညကျတော့ကျွန်တော်တို့ R&D ကြောက်သွားတယ်ကြောက်သွားတော့ဒီဘုံဘုံဒီနေ့ညမှာဖြေပုံလမ်းလေးနေပေါ့လားဒီအထိမတ်လေးထုတ်ထားအကနတီပြန်ကျဲနေရတယ်တွေးဆက်တွေဟိုတွေ့ရပြီတော့အားလုံးဟာကျွန်တော်ဒါကြည့်နေရတယ်အားလုံးဟာစကားပြောနေကြအကြောင်းပေါင်းတော့ကျွန်တော်ဒါကြည့်တာတိတ်နေတယ်ပြီးတော့ဟိုညနာရီရတင်းပြီးတော့ညလုံးနေမှာကျွန်တော်ကြည့်လို့ရှိတယ်ပြီးတယ်ဝင်းနေတာရောပခံခြင်းစိတ်ရောဒီမှာဖြစ်ပြပေါ်ဒီအကြောင်းဝင်းကြီးတွေကိုကြော်ဝင်လာပြီးတော့ဝင်ပြစ်တဲ့ကိစ္စကို
Di luar ni macam mana luar jauh eh jauh ni deh. Oh, udah macam tu. Tapi macam ni aku. Ayah ni macam ni, ni ujian dua lah. Ujian dua dia. Asyik dia jauh lor. Aku kulo. Lama aku pergi dong. Yang ni pada dia macam ni dia hal macam tu jauh ni. Macam ni dia hari. Biro, pemandu semua ni. Orang dia jauh lah dia. Tuh lecet jauh jauh lah. ดาวรถจันทร์นู้นโอ้พอทัวร์มาสุดยอดอารันดี้ยันนี่บีโร่น้าสิบเอ็ดนี่สิบเอ็ดนี่มาว่าเลยโอ้พงมติสุวรรณเจี๊ยบพี่ยันมาสุดยอดชัดชัดมาล่าสักช่วงนี้มาโร่ตัวตาชั่วนี้เด็กดูจังตาเรื่องเอ็งอยากเกิดสงฆ์พี่เลี้ยงมาจีบมาเสด็จเนี่ยลงเทนด้วยเอ็งอยากต้องไปสูบีอ่ะเปลี่ยนทางสงฆ์ผิวคุยกันแล้วจ้าแต่ตอนนี้ยี่เข็มพี่ ทำไมเว้นตัวแกยาบาร์เลยมาจ้างเงินล้านนี่ไงมาพอว่าล้านเมื่อสิ่งเหล่านี้เราบุญดีเย่สีพีพี่เจน้องแต่ขลุ่มมองตะคุโก้สวยผิวไหลดาวเป็นพี่บาร์เลยตรงนี้พี่เองดีกว่าแต่ตรงนี้ตัดลิ้นสังหารสักช่อยนี่สันนัยมาจะเอามาจะว่าอย่างดีดีเลยสามนาทีแต่สิ่งที่เราได้ขาดเจ้าเนาะจังหวะตรงนี้เอาตรงนี้เราไปดูเองเอ้ยเช่แต่เจ้าหน้าที่เราเนี่ย เนี่ยจะมาเลยจ้าเราเนี่ยนี่เลยตั้งนานสั้นนานตั้งนานสิ่งนี้เดี๋ยวจะมาจ้าเลยเจ้าเชื่อเอสบีซูนี่ป้าวเฮียดีกันเนี่ยทำอะไรก็ช่างเลยจ้าตัวมีตาสีมาคอยโอ้โหเราไม่ใช่ยังไม่ใช่ยังไงจ้าเราต้องการอะไรจะไปเกี่ยวกับเขาไม่เกี่ยวกับไปเรียนตัวอะไรนี่จำแล้วก็งงจังเลย ที่ไหนก็รู้ว่าเราจะต้องเรียนส่งเรียนส่งเนาะก็ตามแต่ที่เส้นไหนเรามาที่จำนาคันนั้นตรงไม่ตรงต้องพูดอะไรถ้าเรื่องตรงไม่ตรงที่เส้นทางเรื่องที่พิจารณาไอ้จังหวะนี้สิ่งนี้นะจอยยาสายเส้นนี้ยังคงติดตัวไม่ใช่สัจจะนี้เจ้าตัวนี้เราจังหวะอยู่ในทางนี้ผมมองจำนาคันนั้นเขาเป็นมือดีเขาเป็นตัวยูมาเกย์เต๋อเขาเป็นจีนนักบุญไม่ใช่สัจจะนี้จังหวะนี้ก็ได้ ยังคงเติบโตอย่างแข็งแรงอยู่ดาวผิวได้ขนาดนี้ดาวนี่ไอ้กบกบินเนี่ยดีกี่ล้านกว่าคนไอ้ที่บอกว่าดาวยังมีทุกอย่างเลยทั้งนั้นเลยที่น้องไม่มีตัวตรงสิริวจาระวุ่นใจวุ่นใจเปลี่ยวคงเส้นเปลี่ยว ความเงียบเงียบจังเลยใจดอกนะใจดอกเสียสุดท้ายเนี่ยตั้งตู้จู่กูเนี่ยปิดเขาเลยเนี่ยตู้รู้ไม่เอาเนี่ยที่เป็นมันแก้บอกเนี่ยที่เป็นมาเป็นเชียงวิ่งเนี่ยมาที่ใจกันแล้วสิการันวิ่งเลยเจ้าหน้าที่จังหวัดเนี่ยเดียวใจกันอะไรล่ะรู้ก็ผมสุดเกรทว่าวิ่งเหรอเชียงวิ่งเนี่ยที่ที่กำลังว่าพอวันนี้เดียวใจชายละ เล่นเจ้าว่ะทุกทุกอีกเว็บเดียวพี่จ่ายเนี่ยไอ้มาเลยดูตัวนี้นะอภังคามยาปัจจุบันผมจริงอาจจะนั่งรู้ผู้เป็นกันเลยเดียวที่พาร์ทเนอร์ของเราไปไอ้ยันนี่ก็จะนั่งเจ้าเนี่ยอย่างเงินว่าสกายดอมาก็จะไปสักครั้งเพื่อไปสูบยาสาวจีนยาบางมีน้องเนี่ยจะนั่งอยู่เราเลยเราเลยหรอไอ้ที่มาเว้ย ป้าหมอข้าเจ้าเว้ยท่านอาศัยอยู่ป้าหมอข้าเจ้าชาละเจ้าชาละเดี๋ยวจะนั่งรู้ดูเครื่องปีบุที่พี่จะดูไม่ไรพวกไม่ไรสุดจะนั่งรู้ที่มาเว็บเปลี่ยนเนี่ยตัวดีเป็นหน้าเฮียอยู่ของอ่ะคนนี้นั่นพัดเจ้าดีต้องเตรียมใจคุณเสียอยู่ว่ารู้ไม่ผู้เจ้าดีคุณจะนั่งรู้อะไรนี่มันจะนั่งเจ้าหน้าดีจิตตะขันยัย ที่กันนี่เลยจะนั่งรู้เล่นในส่วนนี้อาจจะมาบ้างก็เป็นในความดีไม่จะนั่งไปนะจะนั่งยิ่งยังก็สนับยาที่กันนี้ชอบอยู่จะนั่งรู้เจ้าหน้าที่ตักขันเลยชอบอยู่พังขันเลยสุดที่มันจะนั่งรู้ที่เอาเรื่องนี้เราไม่รู้ไม่เอาเนี่ยดูน่ารักเลยแต่ก็สาบิโอแต่ก็ดูเจ้ามีสงสารสามารถเปลี่ยนเพื่อนเองเช่นไม่รู้กาลารุ่งอ่ะ จ้องหน้าตุ้ยรีส่งไปเกลี่ยพี่ยาตุ้ยฮะแต่ก็ดูเนื้อมีเรื่องนี้
ပြင်ပကဘာတွေကိုရှံကြသွားခဲ့ပါတယ်ကဘာကြီးရဲ့အဆက်ဖြတ်ထားတဲ့မြန်မာပြည်မှာဆိုရှယ်လေးအရေးချုပ်ထားတဲ့စစ်အာဏာရှင်ဟာခြေမကင်မိလက်မကင်မိဖြစ်သွားခဲ့ပါတယ်တပါတီကိုသွားမလားပါတီစုံကိုသွားမလားလို့ဘူဂျူကြီးဟောင်းဦးမေဝင်းရဲ့ကမ်းလှမ်းချက်တွေဟာအရေးတော်ပုံကြီးကိုနောက်ဆုံးအဆင့်အထိတွန်းပေးသလိုဖြစ်ခဲ့ရပါတယ်ဘူဂျူလူတွေကဆုံးဘူးလို့ရှိရမှာစစ်တပ်ကပြန်မှာပြီဘောဝါထောင်မှု၆ပါမပါဘူးဒါတော့နောင်ဆုံးဘူးလို့ပဲဆိုရင်တော့ကတ်ကူလို့ရှိရမှာအဲ့ဒါဆူရက်ဒီမတက်တာဘူးကဖတ်ပြီးတနိုင်ငံလုံးဖိမိတုံကြောက်နေရအောင်စိုးမိုးခဲ့သူဦးနေဝင်းဟာနိုင်ငံရေးပြတ်ဆက်ခုံပေါ်မှာကလကာဆွဲပိတ်လိုက်ပေမဲ့ပွဲကြည့်နေသူတွေကထိုင်းကုံပေါ်မှာဆက်ထိုင်ပြီးပွဲဆက်ကြည့်နေခဲ့ကြပါတယ်။မြန်မာပြည်သူတွေယူဆကြရာမှန်ကန်ကြောင်းတက်တည်ပြတဲ့အနေနဲ့ရန်ကုန်တားတက်သမားပွဲခန့်ဦးနေဝင်းရဲ့လက်ရင်းတစ်ပဲ့ဦးစိန်လွင်ဟာတနက်ကူမိုးပေါ်ထောင်မပြဖဲကျောင်းသားပြည်သူတွေစီတဲ့တဲ့ကြီးပြစ်ချခဲ့ပါတော့တယ်။